མཁར་རྡོ་ཡི་ཏེ་ནེ་ཐང་མཇུག་ཟེར་ཁན་ནི་ཏེ་ནེ་གྲོང་པའི་ཏེ་ཀ་ད་སྔན་མའི་རྒྱལ་དུས་སི་རྒྱ་ལམ་ཆེན་མོ་ཞིག་ཡོད་དེ་ནོག། ཏེ་ཏེའི་གཡས་གཡོན་ཚང་མ་ཏེ་ནེ་སྔར་གྱི་སྐྱབས་མགོན་ཆེ་ཚང་རིན་པོ་ཆེ་གསུང་ཁན་ནང་བཞིན་ལོ་2000ཞིག་སྔན་ལ་སྔན་མ་ཏེ་ཟ་ན་ནག་ཤ་བརྡབ་ཅེས་སི་རིགས་མང་པོ་མེད་པ་སང་ན་ཏེ་ནེ་རི་དྭགས་ག་ཟུག་བ་དང་མི་ག་ཟུག་བ་འདུག་ཨིན། ཏེ་ནེ་དུད་འགྲོ་སྒོ་ཕྱུགས་ག་ཟུག་ཡོང་འདུག། ཏེ་ནེ་སེམས་ཅན་འདྲ་མ་འདྲ་ག་ཟུག་ཞིག་ཡོང་འདུག། འོ་ཏེ་ཚང་མ་བྲག་བྲག་གི་ཀ་བརྐོས་ཏེ་ཏེ་ནེ་ཨི་རུ་མང་ཆེ་ཤོས་བསྟན་འཛིན་དབང་ཕྱུག་ཁོང་གི་ཁང་པའི་གནས་སི་གཡས་གཡོན་ཚང་མ་མ་མང་པོ་འདུག། ཀླུ་དབང་རྒྱལ་པོའི་གནས། ཀླུ་དབང་རྒྱལ་པོའི་བཞུགས་ཁྲི་འོ་ཏེ་ཀ་དག་ས་ཀླུ་དབང་བརྩེགས་ཏེ་ཡོད་ག། ཏེ་ནེ་སྔན་མའི་ཏེ་ནེ་ཉ་ཏེ་ཟ་ན་ག་ཟུག་ཡོད་ཏེ་རང་བྱོན་དང་ཏེ་ཉ་ཁོ་རང་འདུག་སའི་ཇ་གའི་ཤུལ་ལི་རང་བྱོན་གུན་འདུག། ཏེ་ལྟ་ག་ཏེ་ནེ་རྒྱལ་བ་བྱམས་པ་མགོན་པོ་མ་འོངས་པ་ན་ཕེབས་ཤ་ཆ་ནེ་སངས་རྒྱས་མེ་ཏྲི་ཡ་བུདྡྷ་ཞུ་བ་ནོག། འོ་ཏེ་རང་བྱོན་པོ་ད་དག་ས་འོ་ཏེ་ཀ་རྒྱལ་བ་བྱམས་པའི་ཞལ་གདོང་དང་རིགས་ལྔ་ནང་སྤྱན་ནང་འོ་ཏེ་ཚང་མ་རྒྱལ་ལ་བཅོས་ཏེ་འདུག། ད་རུང་ཏེ་ཡོག་ག་སྐུ་གཟུགས་ཙོགས་སང་ཡོད་ཏེ་འདུག། ད་ཏེ་ང་ཏང་ལྟ་མ་ཉན་ན་ཨིན་ནོག་སོང་པ་ཏེ་འོ་ཏེ་ཟུག་ཤིག་ནོག།